ပြည်သူပြည်သားအပေါင်းတို့အားလုံး ဂါရဝပါ။ အေနန့် ရခိုင်သက္ကရာဇ် 1387 ခုနှစ် နွေဦးလဆန်း 7 ရက်၊ ခရစ်နှစ် 2025 ခုနှစ် ဇွန်လ 5 ရက် ကြာသပတေးနေ့ Arakan Present Media က ညစာပိုင်း သတင်းတိကို စတင် ထုတ်လွှင့်တင်ဆက် ပေးတော့ဖို့ ဖြစ်ပါတယ်။ အေနန့် ညစာပိုင်း သတင်းတိကိုလည်း အကျွန် စံသိန်းနုနဲ့အတူ အကျွန် မြတ်လေးဘေက ပူးတွဲ တင်ဆက် ပေးတော့ဖို့စောပါ။ ဟုတ်ပါတယ် မမြတ်လေးဘေ။ အကျွန်မတို့ ရဟိန်းရဲ့ ပြည်တွင်း သတင်းတိကတော့ခါ မောင်တောမှာ အမျိုးသားအဆင့် မြို့ခေါင်းဆောင်တို့ တွေ့ဆုံဆွေးနွေးပွဲ ကျင်းပခပါရေ။ ကျောက်တော် ရထောက်ဘူတာ စစ်ဘေးရှောင်စခန်းမှာ အမိုးအကာတိ အရေးတကြီး လိုအပ်နီရဲ့ သတင်းတိ ဖြစ်ခဲ့ပါရေ။ မ မြတ်လေးဘေဘက်သို့ ရဟိန်းရဲ့ သတင်းတိကို လေ တစ်ခေါက် ပြောပြပေးပါလား။ ဟုတ်ပါရေ မစံသိန်းနု။ အကျွန်မတို့ ရဟိန်းရဲ့ ပြည်ပ သတင်းတိကတော့ခါ စစ်ကောင်စီက ရွာငံ မြို့နယ် ပြည်သူ့လွှတ်တော် ကိုယ်စားလှယ် တစ်ယောက်ကို စိုက်ပျိုးရေးမှာ သတ်ဖြတ်ခရေလို့ CRPH ထုတ်ပြန်သတင်း၊ ရုရှား ယူကရိန်း စစ်ပွဲမှာ ရုရှားဘက်က ခွင့်ရှိ မဟိ ထောက်ခံ လုပ်ဖို့လို့ မြောက်ကိုရီးယား ခေါင်းဆောင် ပြောရေး သတင်းနဲ့ နာရီပိုင်းအတွင်း ရေမှာ အရည်ပျော်နိုင်ရေး ပလတ်စတစ်တစ်မျိုးကို ဂျပန် သိပ္ပံပညာရှင်တိ တီထွင် ဆိုရေး သတင်း အပါအဝင် အရမ်း စိတ်ဝင်စားဖို့ ကောင်းရေး အားကစား သတင်းတိကို လေ တင်ဆက် ပေးတော့ဖို့ ဟိပါရေ။ အရင်ဦးဆုံး အနေနဲ့ အမဘက်သို့ ရဟိန်းရဲ့ သတင်းတိကို တစ်ခေါက်လောက် ပြောပြ ပေးပါလား။ ဟုတ်ပါရေ မ မြတ်လေးဘေ။ အကျွန်မတို့ ရဟိန်းရဲ့ ပြည်တွင်း သတင်းတိထဲက အရင်ဦးဆုံး တစ်ပုဒ်ကို ပြောပြဖို့ ဆိုကေ မောင်တောမှာ အမျိုးသားအဆင့် မြို့ခေါင်းဆောင်တို့ တွေ့ဆုံဆွေးနွေးပွဲ ကျင်းပခပါရေ။ အမျိုးသားအဆင့် မြို့လူမြို့ ခေါင်းဆောင်တို့ တွေ့ဆုံဆွေးနွေးပွဲ တစ်ရပ်ကို ဇွန်လ 4 ရက်နေ့မှာ မောင်တော မြို့နယ် အတွင်း ကျင်းပ ပြုလုပ်ခကြောင်း ပွဲစီစဉ်ရေး လူတိက ပြောပါရေ။ ယင်း တွေ့ဆုံဆွေးနွေးပွဲသို့ မောင်တော 3 မိုင် မြို့ဆရာတော်၊ မြိုင် အမျိုးသားပါတီ ဥက္ကဋ္ဌဟောင်း အပါအဝင် ဘာသာရေး ခေါင်းဆောင်တိ၊ ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA/AA က စစ်ဘက် အရပ်ဘက် ခေါင်းဆောင်တိနဲ့ ကျောက်တော်၊ ပုဏ္ဏားကျွန်း၊ ဘူးသီးတောင်၊ မောင်တော စတဲ့ မြို့နယ် လေး မြို့နယ်က ကိုယ်စားလှယ်တိ စုစုပေါင်း 200 ကျော် တက်ရောက်ခကြောင်း သိရပါရေ။ အခမ်းအနားမှာ 3 မိုင် ဆရာတော်နဲ့ မြိုင် အမျိုးသားပါတီ ဥက္ကဋ္ဌဟောင်း ဦးအေးထွန်းတို့က အမှာစကား ပြောကြားစဉ်မှာ အာရက္ခ ပြည်သူ့တော်လှန်ရေး အစိုးရ လက်ထဲမှာ အခွင့်အလမ်းတိ ရဟိန်းနီပြီးကေ လူမျိုးစုတိ အပေါ် ခွဲခြားမှု မဟိဘဲ အထူး အလေးထား လေးစားစွာ ဆက်ဆံ ခံရပါကြောင်း၊ အကိုယ်ပိုင် တန်ဖိုးထား ဆက်ဆံခံရလို့ လွန်စွာမှ လှိုက်လှိုက်လှဲလှဲ ဝမ်းမြောက် ဝမ်းသာ ဖြစ်ရပါကြောင်းနဲ့ အလေးအနက် မြတ်ကြောင်း ပြောဆို လခပါရေ။ ယင်းနောက် ကျားမဘာသာ ဆရာ ဖြစ်သူ ဦးမောင်လှဖြူ ပြောကြားစဉ်မှာ လေ မြို့နယ် အသီးသီးက တက်ရောက်လာခဲ့တဲ့ ကိုယ်စားလှယ်တိ လွတ်လပ်ရေးအတွက် ULA/AA က တာဝန် ယူ ပို့ဆောင်ပြီးစော စားရေးသောက်ရေးကအစ အထူး ဂရုစိုက်ပြီးတော့ အလွန်တရာ ကျေးဇူးတင်ပါကြောင်း၊ တွေ့ဆုံဆွေးနွေးပွဲ ဖြစ်မြောက်ရေး ကမကထ ပြုဆောင်ရွက် ပေးခခဲ့တဲ့ ဒေသအာဏာပိုင်တိ၊ တက်ကြွ လူငယ်ရှင်တိနဲ့ ဦးဆောင်ရေး လူတိကို အထူး ကျေးဇူးတင်ဟိကြောင်း ပြောကြားခပါရေ။ မြို့လူမြို့တို့ အနေနဲ့ အမျိုးသား ကာကွယ်ရေး ပြဋ္ဌာန်းချက်အပေါ် ကိုယ့်သဘောနဲ့ ပါဝင်ခဲ့တဲ့ မြို့လူမြို့တိကို ဂုဏ်ပြု ကြိုဆို လိုက်ပြီးကေ မြို့စွာ အာရက္ခပြည်၏ သမိုင်း သက်တမ်းနဲ့ အညီ အစဉ်အလာ ကြီးမားရေး လူမျိုး ဖြစ်ပြီးကေ မိသားစု အရင်းအချာ ဖြစ်တဲ့နည်းတူ ဒေသတွင်း လုံခြုံရေး၊ အကြမ်းဖက်မှု အန္တရာယ် တားဆီး ကာကွယ်ရေးနဲ့ တိုင်းပြည်အတွက် သစ္စာ စောင့်သိဖနာ အေးချမ်းသာယာ တိုးတက်ရေး အာရက္ခ လူ့ဘောင်သစ် တစ်ရပ် တည်ဆောက်စောမှာ ကျရာ တာဝန်ကို ပါဝင် ထမ်းဆောင်ခဲ့ဖို့ကို လေ တိုက်တွန်း လခပါရေ။ ယင်းအတူ ယင်းမြို့က မြို့လူမြို့တို့ အနေနဲ့ ဘာသာစကား၊ စာပေ၊ အနုပညာ ယဉ်ကျေးမှု ဓလေ့ ထုံးတမ်းတိကို မြှင့်တင်ဖို့ ကြိုးစား ခဲ့စေလိုပါကြောင်း၊ ပညာရေး၊ ကျန်းမာရေးတို့ကို အဓိက ဖော်ဆောင်စွာနဲ့အတူ လူမှုရေး၊ နိုင်ငံရေး အမြင်တိကို လေ တိုးတက်အောင် လုပ်သင့်ပါကြောင်း၊ လူမှု ဘဝ ဖွံ့ဖြိုးရေးနဲ့ လူမျိုးချင်း ချစ်ခင် သင့်မြတ်ရေး၊ ငြိမ်းချမ်းရေးတို့ကို ထိန်းသိမ်း မြှင့်တင် ခဲ့စေလိုကြောင်း မြို့လူမြို့တို့သို့ အကြံပြု တိုက်တွန်း ပြောဆို လခပါသည်ကေ ယင်းအပြင် တက်ရောက်လာခဲ့တဲ့ လူတိက လေ ဒေသတွင်း လူမျိုးစု အရေး ကိစ္စ၊ လူမျိုးစုတိ၏ အခွင့်အရေး၊ ဖွံ့ဖြိုး တိုးတက်ရေးနဲ့ စီမံ အုပ်ချုပ်ရေး၊ အာရက္ခ တိုင်းပြည် ပြန်လည် ထူထောင်စောမှာ ကျရာ အခန်းကနေ တက်ကြွ ပူးပေါင်း ပါဝင် ဆောင်ရွက် နိုင်ရေးကို အလေးအနက်ထား ဆွေးနွေး ခခဲ့ပြီးကေ မြို့သစ် ဒိုင်းနဲ့ လူမျိုးစု ကိုယ်စားလှယ်တိက အဖွဲ့ဝင် 10 ယောက် ပါဝင်ရေး မြို့သစ် ဒိုင်းနဲ့ လူမျိုးစု ရေးရာ ကော်မတီ တစ်ရပ်ကို လေ ရွေးကောက် တင်မြှောက် ခခဲ့ကြောင်း လေ သတင်း ရဟိပါရေ။ ဆက်လက်ပြီးကေ ကျောက်တော် ရထောက်ဘူတာ စစ်ဘေးရှောင် စခန်းမှာ အမိုးအကာတိ အရေးတကြီး လိုအပ်လို့ ဟိနေပါရေ။ ကျောက်တော် မြို့ ရထောက်ဘူတာ စစ်ဘေးရှောင် စခန်းမှာ မိုးရာသီသို့ ရောက်လာရာအတွက် အမိုးအကာ၊ တိုက်ဝါး အပါအဝင် ဆောက်လုပ်ရေး ပစ္စည်းတိ အရေးတကြီး လိုအပ်လို့ ဟိနေကြောင်း စခန်းတာဝန်ခံတိက ပြောပါရေ။ အိမ်ထောင်စု 360 စု၊ လူဦးရေ 1493 ယောက် နေထိုင်ရေး ရထောက်ဘူတာ စစ်ဘေးရှောင် စခန်းမှာ အမိုးအကာတိ ဟောင်းနွမ်း ပေါက်ပြဲနီရာအတွက် ပြောင်းလဲ ပြုပြင်ဖို့ လိုအပ်စောလို့ ရထောက်ဘူတာ စခန်းတာဝန်ခံ ဦးကျော်မောင်က အကျွန်တော် Arakan Present Media ကို ပြောပါရေ။ အမိုးအကာ တေကာ တို့က အရေးတကြီး လိုအပ်လို့ ဟိုင်နီပါရေ။ မိုးထားရေ တာပေါ်လိပ်တွေ ပေါက်ပြဲနီပါယာ လူဦးရေ တိုးလာရေအတွက် တိုက်တိ ဝတိ နှင့် ဆောက်လုပ်ရေးပစ္စည်းတွေ အရေးတကြီး လိုအပ်နီစွာ ဖြစ်ပါရေ။ ယင်းအတွက် နဘူးခေါင် စစ်ဘေးရှောင်စခန်းမှာ လာရောက်နီထိုင်ရေ စစ်တွေမြို့ခံ ဒေါ်လှညွန့်စိန်ကလည်း မိုးမရွာပါစေက့လို့ ဆုတောင်းနီရပါရေ။ မိုးရွာကေ နီဖို့ထိုင်ဖို့ နေရာတေကာ မရှိပါယာ အကျွန်တော် လူကြီးပိုင်းတိတို့က တောင်းခံနေကေလည်း အရှေ့တိက ငိုကတ်ပါရေ။ ဒေအတိုင်းဆိုကေ မကြာခါမှာ နေမကောင်း ဖြစ်လာဖို့ကို စိုးရိမ်နေရပါရေလို့ ပြောပါရေ။ ယင်းအပြင် ကျောက်တော်မြို့ထဲဟိ COC ကဝိတ်ရတနာ နှင့် ချောင်းရာ စစ်ဘေးရှောင်စခန်းရို့မှာလည်း အမိုးအကာ နှင့် စားနပ်ရိက္ခာတွေ အရေးတကြီး လိုအပ်လို့ ဟိုင်နီပါရေ။ ယင်းစစ်ဘေးရှောင်စခန်းတိသို့ အာရက္ခပြည်သူ့တော်လှန်ရေးအစိုးရ၏ လူသားချင်းစာနာထောက်ထားရေးနှင့် ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HTCO က ကူညီထောက်ပံ့ပေးနေကေလည်း စစ်ဘေးရှောင်ဦးရေ တိုးလာစွာနှင့်အမျှ လုံလောက်မှု မရှိရေအတွက် စစ်ဘေးရှောင်တိမှာ ခက်ခဲကျပ်တည်းစွာ ရုန်းကန်ရပ်တည် နေထိုင်နေကြရရေလို့ ဆိုပါရေ။ ကျောက်တော်မြို့ထဲဟိ ရထောဘူတာ၊ COC၊ ကဝိတ်ရတနာ၊ နဘူးခေါင် နှင့် ချောင်းရာ စစ်ဘေးရှောင်စခန်းရို့မှာ စုစုပေါင်း အိမ်ထောင်စု 956 စုနှင့် လူဦးရေ 5196 ယောက် နေထိုင်လို့ ဟိုင်နီပြီးကေ အများစုစွာ စစ်တွေမြို့ကနေ တိမ်းရှောင်လာကတ်စွာလို့ သိရှိရပါရေ။ ဟုတ်ပါရေ မစံသိန်းနော်။ အကျောင်းပေါ် တိုးရောက်ဟိနီ ပြေပါသတင်းတိထဲက အရင်ဦးဆုံးတစ်ပုဒ်အနေနဲ့ အကြမ်းဖက်ဖက်ဆစ် စစ်ကောင်စီက ရွာငံမြို့နယ် ပြည်သူ့လွှတ်တော် ကိုယ်စားလှယ်တစ်ယောက်ကို စိုက်ပျိုးရေးမှာ သားဖြတ်ခရေလို့ ပြည်ထောင်စုလွှတ်တော် ကိုယ်စားလှယ်ပြုကော်မတီ CRPH က ဇွန်လ 4 ရက်နေ့မှာ သတင်းထုတ်ပြန်ထားပါရေ။ ထုတ်ပြန်ချက်အတွင်း ဓနုကိုယ်ပိုင်အုပ်ချုပ်ခွင့်ရဒေသ ရွာငံမြို့နယ် ပြည်သူ့လွှတ်တော် ကိုယ်စားလှယ် ဦးအောင်စိုးမင်းဇော် အကြမ်းဖက်ဖက်ဆစ် စစ်ကောင်စီဘက်သို့ 2024 ခုနှစ် ဒီဇင်ဘာလမှာ ဖမ်းဆီးထိန်းသိမ်းခံရပြီးနောက် စိုက်ပျိုးရေးစခန်းအတွင်း သေဆုံးခဲ့ရေလို့ ဖော်ပြထားပါရေ။ ရွာငံမြို့နယ် ပြည်သူ့လွှတ်တော် ကိုယ်စားလှယ် ဦးအောင်စိုးမင်းဇော် အမိန့်ဖျက်ရေး လူရေးနာရေးသို့ ရောက်နေစဉ်အတွင်း အကြမ်းဖက်ဖက်ဆစ် စစ်ကောင်စီ ဖမ်းဆီးထိန်းသိမ်းခြင်းကို ခံရပြီးကေ 5 လအကြာမှာ စိုက်ပျိုးရေးစခန်းအတွင်း သေဆုံးခဲ့စွာ ဖြစ်ပါရေ။ ကုန်ခဲ့ရေ 2020 ခုနှစ် ဇွန်လကလည်း မွန်ပြည်နယ်လွှတ်တော် ကိုယ်စားလှယ် ဦးကျော်မျိုးမင်းဇော် အကြမ်းဖက်ဖက်ဆစ် စစ်ကောင်စီ ဖမ်းဆီးခြင်းကို ခံရပြီးကေ လမ်းဘေးတစ်နေရာမှာ ရက်ရက်စက်စက် သတ်ဖြတ်ခံရပါသေးရေ။ ယင်းအပြင် ပြည်ထောင်စုလွှတ်တော် ကိုယ်စားလှယ် 11 ယောက်၊ တိုင်းပြည်နယ်လွှတ်တော် ကိုယ်စားလှယ် 13 ယောက်တို့မှာ ထောင်တွင်း ဆေးဝါးကုသမှု လုံလုံလောက်လောက် မရရှိလို့ သေဆုံးခဲ့ရရေလို့ သိရပါရေ။ လက်ရှိမှာ အကြမ်းဖက်ဖက်ဆစ် စစ်ကောင်စီက ပြည်ထောင်စုလွှတ်တော် ကိုယ်စားလှယ် 18 ယောက်၊ တိုင်းပြည်နယ်လွှတ်တော် ကိုယ်စားလှယ် 41 ယောက်၊ စုစုပေါင်း 59 ယောက်ကို ဖမ်းဆီးထိန်းသိမ်းထားဆဲ ဖြစ်ရေလို့လည်း သိရပါရေ။ ယခုပိုင်း အကြမ်းဖက်ဖက်ဆစ် စစ်ကောင်စီက ရွေးကောက်ခံ ကိုယ်စားလှယ်တိ၊ နိုင်ငံရေးအကျဉ်းသားတိအပေါ် ညှဉ်းပန်းနှိပ်စက်မှု၊ လက်စားဖျောက်မှု၊ တရားလွန် သတ်ဖြတ်မှုတိကို အဆုံးသတ်နိုင်ရေး ဖမ်းဆီးခံထားရရေ မြန်မာလွှတ်တော် ကိုယ်စားလှယ်တိနှင့် မတရားဖမ်းဆီးထိန်းသိမ်းခံထားရရေ လူတိ အမြန်ဆုံး လွတ်မြောက်စေရေး၊ မြန်မာပြည်မှာ ဒီမိုကရေစီ၊ ငြိမ်းချမ်းရေးနှင့် တည်ငြိမ်ရေး အမြန်ဆုံး ရရှိစေဖို့အတွက် CRPH နှင့် 2020 ရွေးကောက်ခံ လွှတ်တော် ကိုယ်စားလှယ်တိနှင့်တတူ ဆက်လက်ရပ်တည်ပေးဖို့၊ ပံ့ပိုးပေးဖို့ နိုင်ငံတကာ ပါလီမန်အဖွဲ့ IPU နှင့် အဖွဲ့ဝင်နိုင်ငံတိကို CRPH က တောင်းဆိုထားရေလို့ သိရပါရေ။ အလားတူ အာဆီယံ၊ ကုလသမဂ္ဂအပါအဝင် နိုင်ငံတကာအဝိုင်းအဝန်းအနေနဲ့ မြန်မာပြည်မှာ အကြမ်းဖက်ဖက်ဆစ် စစ်ကောင်စီက နေ့စဉ်ကျူးလွန်လုပ်ဆောင်နေရေ အကြမ်းဖက်မှုတိ၊ လူ့အခွင့်အရေး ချိုးဖောက်မှုတိ အဆုံးသတ်နိုင်ရေး၊ ငြိမ်းချမ်းရေး၊ တည်ငြိမ်ရေး၊ စီးပွားရေး၊ ဖွံ့ဖြိုးတိုးတက်ရေးတိကို ပြန်လည်ကောင်းမွန်စေရေးအတွက် ဝိုင်းဝန်းကြိုးပမ်းလုပ်ဆောင်ပေးကြဖို့လည်း တောင်းဆိုထားရေလို့ သိရှိရပါရေ။ ဆက်လက်ပြီးကေ ပြောပြပေးချင်စကားတစ်ခါ ရုရှားယူကရိန်းစစ်ပွဲအတွင်း ရုရှားဘက်က ခြွင်းချက်မရှိ ဆက်လက်ထောက်ခံလို့ဖို့လို့ မြောက်ကိုရီးယားခေါင်းဆောင် ကင်ဂျုံအွန်က မေလ 4 ရက်နေ့မှာ ကတိပြုပြောကြားခဲ့ရေလို့ မြောက်ကိုရီးယားအစိုးရပိုင် KCNA မီဒီယာက ဖော်ပြပါရေ။ ဇွန်လ 4 ရက်နေ့က မြောက်ကိုရီးယားနိုင်ငံ ပြုံယမ်းမှာ ရုရှားလုံခြုံရေးကောင်စီ အတွင်းရေးမှူး ဆာဂေးရှန်ကူနဲ့ တွေ့ဆုံဆွေးနွေးခဲ့စဉ်မှာ မြောက်ကိုရီးယားအနေနဲ့ ယူကရိန်းအရေးအပါအဝင် အရေးကြီးရေ နိုင်ငံတကာ နိုင်ငံရေးကိစ္စရပ်တိအားလုံးမှာ ရုရှား၏ ရပ်တည်ချက်နှင့် နိုင်ငံခြားရေးမူဝါဒတိကို ခြွင်းချက်မရှိ ထောက်ခံဖို့လို့ ကင်ဂျုံအွန်က ဆိုပါရေ။ ယင်းအပြင် မြောက်ကိုရီးယားနှင့် ရုရှားအကြား မဟာဗျူဟာမြောက် မိတ်ဖက်ဆက်ဆံရေးတိကို ပိုမိုခိုင်မာအောင် လုပ်ဖို့ ဆွေးနွေးခဲ့ကြပြီးကေ ယူကရိန်းအနေနဲ့ အခြားနိုင်ငံတကာကိစ္စတိအတွက် သဘောတူညီမှုတစ်ခု ရရှိခဲ့ရေလို့ သိရပါရေ။ ရုရှားယူကရိန်းစစ်ပွဲအတွင်း ရုရှားဘက်က တိုက်ခိုက်ဖို့ မြောက်ကိုရီးယားစစ်သားတိကို ပေးပို့ခဲ့ကြောင်းကို နှစ်နိုင်ငံစလုံးက အတည်ပြုထားကြပြီးကေ ရုရှားနိုင်ငံပိုင် နယ်စပ်ဒေသသို့ ယူကရိန်းကျူးကျော်ဝင်ရောက်မှုကို ချေမှုန်းဖို့ နှစ်နိုင်ငံစစ်သားတိ ဟန်တွဲတိုက်ခိုက်နေရေလို့ ပြောကြားခဲ့ပါရေ။ ရုရှားသမ္မတ ဗလာဒီမာပူတင်က စစ်ပွဲမှာ မြောက်ကိုရီးယား၏ ပါဝင်မှုကို ကျေးဇူးတင်ကြောင်း၊ မြောက်ကိုရီးယား စစ်သားတိ၏ စွမ်းအားအနစ်နာခံမှုတိကို မမေ့လို့ ကတိပြု ပြောဆိုခါရေလို့လည်း သိရှိရပါရေ။ နောက်ဆုံးတစ်ပုဒ်အနေနဲ့ ပြောပြပေးချင်စကားတို့ခါ နာရီပိုင်းအတွင်း ပင်လယ်ရေထဲမှာ အရည်ပျော်နိုင်ရန် ပလတ်စတစ်တစ်မျိုးကို ဂျပန်သိပ္ပံပညာရှင်က တီထွင်လိုက်ရေလို့ ဇွန်လ 4 ရက်နေ့ထုတ် ကမ္ဘာ့သတင်းမီဒီယာတိမှာ ဖော်ပြခါပါရေ။ ကုန်ခါရေ ဗုဒ္ဓဟူးနေ့ ဂျပန်နိုင်ငံ ဝါကိုမြို့မှာ တိုကျိုတက္ကသိုလ် သိပ္ပံပညာရှင်တို့ တီထွင်စမ်းသပ်ပြလိုက်တဲ့ ယင်းပလတ်စတစ်စော့ ပင်လယ်ရေထဲ 1 နာရီလောက်အချိန်မှာ အရည်ပျော်ကျနိုင်မလား ဓာတ်ပြောင်းလဲနိုင်ပြီးကေ သဘာဝဘေးတိရောတိနဲ့ အလိုက်တန်းပြုပြင်နိုင်ရေးအတွက် ရေနီသတ္တဝါတိ အစာကွင်းဆက်ကို ဒုက္ခမပေးနိုင်ပြီလို့ ဆိုပါရေ။ ယင်းပလတ်စတစ်သစ်စော့ ပုံမှန်ပစ္စည်းထုတ်ဖို့ အသုံးပြုနိုင်ပြီးကေ မီးတိုက်ကေလည်း ကာဗွန်ဒိုင်အောက်ဆိုဒ် မထုတ်လွှတ်လို့ ဆိုပါရေ။ ဂျပန်နိုင်ငံအနေနဲ့ ဒီကနေ့ ဇွန်လ 5 ရက်နေ့မှာ ကျရောက်တဲ့ ကမ္ဘာ့သဘာဝပတ်ဝန်းကျင်နေ့ မတိုင်ခင် ယင်းပလတ်စတစ်အသစ်ကို တရားဝင်ချပြလိုက်စော ဖြစ်ပါရေ။ ယင်းတီထွင်မှုစော့ ကမ္ဘာကြီးရင်ဆိုင်နေရတဲ့ ပလတ်စတစ်ပြဿနာနဲ့ ပင်လယ်ရေထုညစ်ညမ်းမှုအတွက် ဖြေရှင်းချက်တစ်ရပ်ဖြစ်ဖို့ အလားအလာကောင်းကြောင်း ဆိုပါရေ။ ကုလသမဂ္ဂ သဘာဝပတ်ဝန်းကျင်အစီအစဉ် UNEP ထုတ်ပြန်ချက်အရ နှစ်စဉ် ပလတ်စတစ် မက်ထရစ်တန်ချိန်ပေါင်း 23 သန်းကနေ 38 သန်းအထိ ပင်လယ်ရေထုထဲကို စီးဝင်နေပြီးကေ ပင်လယ်ရေညစ်ညမ်းမှုစော့ လာဖို့ 2040 ခုနှစ်အရောက်မှာ လေးဟိန်းထက် သုံးဆတိုးလာနိုင်ရေလို့ ခန့်မှန်းထားစော ဖြစ်ရေလို့ သိရှိရပါရေ။ ဟုတ်ပါရေ မမရဲလီရေ။ အဂုတခါမှာတော့ခါ အားကစားသတင်းတိဖက်သို့ အလှည့်ပေးကေပါမယ်။ ရိုနယ်ဒို၏ သွန်းဂိုးနှင့် ပေါ်တူဂီ နေရှင်လိဂ် ဘောလုံးပွဲသို့ တက်ရောက်လာပါရေ။ ဒါကြောင့်မို့ ရိုနယ်ဒို၏ သွန်းဂိုးနှင့် ပေါ်တူဂီအသင်းက ဂျာမနီအသင်းကို အနိုင်ယူပနာ နေရှင်နယ်လိဂ် ဘောလုံးပွဲကို တက်ရောက်လာကြောင်း AP အားကစားသတင်းဌာနမှ ဖော်ပြထားပါရေ။ ဒီနေ့ ဇွန်လ 5 ရက်နေ့ မိုးထက ဂျာမနီနိုင်ငံမှာ ကျင်းပပြုလုပ်ခါရေ ယင်းပွဲမှာ ဂျာမနီအသင်းဖက်က 48 မိနစ်မှာ ဦးဆောင်ဂိုး သွင်းယူနိုင်ခါကေလေ 83 မိနစ်မှာ ကွန်စီကိုက ပေါ်တူဂီအတွက် ပြန်ဆပ်ဂိုး သွင်းယူခါပနာ 98 မိနစ်မှာတော့ခါ ရိုနယ်ဒိုက အနိုင်ဂိုးကို သွင်းယူပေးခါစော ဖြစ်ပါရေ။ အိမ်ရှင်ဂျာမနီကို 25 နှစ်အတွင်း ခမ်းဘက်ရလည်နှင့် အနိုင်ယူခါရေ ပေါ်တူဂီအသင်းစော့ နေရှင်နယ်လိဂ် ဖိုင်နယ်အဆင့်ကို ဒုတိယအကြိမ်မြောက် တက်လှမ်းနိုင်ခါစောလည်း ဖြစ်ပါရေ။ အသက် 48 နှစ်ပြည့်ဖြစ်တဲ့ ရိုနယ်ဒိုစော့ သူ၏ ကစားသမားဘဝတစ်လျှောက် နိုင်ငံအသင်းအတွက် 138 ဂိုးမြောက်ကို သွင်းယူနိုင်ခါစော ဖြစ်ပါရေ။ ပေါ်တူဂီအသင်းအနေနဲ့ နေရှင်လိဂ် ဘောလုံးပွဲကို ဒီနေ့ ကစားဖို့ဟိန်းရေ ပြင်သစ်၊ စပိန်အသင်းရို့ ပွဲစဉ်က အနိုင်ရရေအသင်းနှင့် ဇွန်လ 8 ရက်နေ့ ဟိန်းပဲ ကစားရဖို့ ဖြစ်ကြောင်းလည်း သိရပါရေ။ ပေါ်တူဂီအသင်းစော့ အသင်းသမိုင်းတစ်လျှောက် 2016 ခုနှစ်က ဥရောပချန်ပီယံဆုဖလားတစ်လုံး၊ 2019 ခုနှစ်က နေရှင်နယ်လိဂ်ဖလားတစ်လုံးကို ဆွတ်ခူးရဟိန်းထားကြောင်းလည်း သိရှိရပါရေ ။ ဆက်လက်ပြီးကေ ပြောပြပေးချင်စကားတို့ခါ အင်္ဂလန် ဒုတိယတန်းကလပ် မစ်ဒယ်ဘရိုအသင်းစော့ အသင်းနည်းပြချုပ် ဖြစ်ရေလု မိုက်ကယ်ကာရစ်ကို ရာထူးကနေ ထုတ်ပယ်လိုက်တယ်လို့ ရိုက်တာသတင်းက ဇွန်လ 4 ရက်နေ့မှာ ဖော်ပြခါပါရေ။ မန်ယူနှင့် အင်္ဂလန်ကစားသမားဟောင်း ကာရစ်စော့ မစ်ဒယ်ဘရိုအသင်းကို 2022 ခုနှစ်မှာ တာဝန်ယူခါစော ဖြစ်ပနာ ပထမရာသီမှာ စတုတ္ထနေရာနှင့် ပရီးမီးယားလိဂ်သို့ တန်းတက်နိုင်ခါစော ဖြစ်ပါရေ။ ပြီးခါရေ ဘောလုံးရာသီကားတို့ခါ အဆင့် 10 မှာ ပြီးဆုံးခါရေအတွက် အသင်းဖက်က ထုတ်ပယ်ဖို့ ဆုံးဖြတ်နိုင်ခါစောလို့ သိရပါရေ။ သတင်းတိ ဖော်ပြချက်အရ မစ်ဒယ်ဘရိုအသင်းစော့ လိုက်လာနေရေ နည်းပြနေရာအတွက် နိုတင်ဟမ်နှင့် လက်စတာ နည်းပြဟောင်း စတီးကူပါ အစားထိုးဖို့ အလားအလာ ဟိန်းရေလို့ ဆိုပါရေ။ ကာရစ်စော့ ၎င်း၏ ကစားသမားဘဝမှာ ကလပ်အသင်း ပွဲပေါင်း 700 ကျော် ကစားခါပြီးကေ ပရီးမီးယားလိဂ် ချန်ပီယံ ငါးကြိမ်နှင့် နည်းပြကြီး ဖာဂူဆန်လက်ထက် မန်ယူမှာ ချန်ပီယံလိဂ်ဖလားလည်း ဆွတ်ခူးရဟိန်းခါရေလို့ သိရှိရပါရေ ။ နောက်ဆုံးတစ်ပုဒ်ကတော့ခါ 6 နှစ်စာချုပ်နှင့် ဒီလက်ကို ချယ်ဆီး ခေါ်ယူလိုက်ပါရေ။ ပရီးမီးယားလိဂ်ကလပ် ချယ်ဆီးအသင်းစော့ အက်စ်ဝါတောင်အသင်းက တိုက်စစ်ကစားသမား လီယန်ဒီလက်ကို ပြောင်းရီကေ ပေါင်သန်း 30 ပေးပနာ 6 နှစ်စာချုပ်သက်တမ်းနှင့် တရားဝင် ခေါ်ယူလိုက်ပြီလို့ AP သတင်းက ဇွန်လ 5 ရက်နေ့မှာ ဖော်ပြခါပါရေ။ ချယ်ဆီးအသင်းအနေနဲ့ အမေရိကန်နိုင်ငံမှာ ကျင်းပဖို့ဟိန်းရေ ကလပ်ကမ္ဘာ့ဖလားပြိုင်ပွဲအတွက် ဇွန်လ 1 ရက်နေ့ကနေ 10 ရက်နေ့အထိ သတ်မှတ်ထားတဲ့ အပြောင်းအရွှေ့ကာလမှာ အသက် 22 နှစ်အရွယ် တိုက်စစ်မှူး ဒီလက်ကို 2031 ခုနှစ်အထိ စာချုပ်တစ်ရပ်နှင့် အရာ ခေါ်ယူလိုက်စောပါ။ အသင်းကို ရောက်လာစောနှင့် ပတ်သက်လို့ ဒီလက်က ဒီအသင်းက ကျွန်တော့်အတွက် ကြိုက်တဲ့ ခမ်းနားတဲ့ လမ်းကြောင်းတိ ဟိန်းစော မြောက်နေပါရေ။ အောင်မြင်မှုတိ ရချင်ပြီး အသင်းအတွက် ဆုဖလားတိ ဆွတ်ခူးပေးချင်ပါရေလို့ ကလပ်မီဒီယာကို ပြောခါပါရေ။ အိုင်ယာလန် လက်ဝှေ့ဆောင် တိုက်စစ်မှူး ဒီလက်စော့ ပြီးခါရေ ဘောလုံးရာသီက အက်စ်ဝါတောင်အသင်းအတွက် ပရီးမီးယားလိဂ် 32 ပွဲမှာ 12 ဂိုး သွင်းယူပေးခါစောပါ။ ဒီလက်ကို ခေါ်ယူလိုက်တဲ့ ချယ်ဆီးအသင်းစော့ ပြိခါရေ့ရာသီက ကွန်ဖရင့်လိဂ်ဖလားကို ဆွက္ခူးနုဲင်းခါပနောင် လာဖို့ရာသီ ချန်ပီယံလိဂ် ဝင်ခွင့်လေ့ ရဟိန်းထားပီကေ ဇွန်လာ 16 ရက်နေ့ ကလပ်ကမ္ဘာ့ဖလား ပြိုင်ပွဲမှာ လီယွန် အသင်းနန့် ကစားရဖို့ ဟိုင်နီကြောင်းလေ့ သိဟိန်းရပါရေ။ ဟုတ်ပါရေ။ ဒေနိန်အတွက် သတင်းအစီအစဉ်တိက ထိုခါ ဒီလောက်ပါဗျ။ Arakan Princess Media က ထောက်လွှင့်နီ သတင်းအစီအစဉ်တိကို မုန်ထားဘက် 8 နာရီနန့် ညစာဘက် 8 နာရီယိုမှာ Facebook, website, YouTube နန့် Telegram channel ယိုမှာလေ့ ဝင်ရောက် ဖတ်ရှု နားထောင် နိုင်ပီကေ Android ဖုန်းတိ အတွက် Arakan Princess Media application ကို Google Play Store မှာ download ပီကေ နားထောင် နိုင်ပါရေ။ အာရက္ခ ပြည်သူ ပြည်သား မိတ်ဖက် ညီအကို မောင်နှမ အပေါင်းရို့၊ အခုလက် ဟိန်း ကြုံတွေ့နေရတဲ့ အခက်အခဲ အကျပ်အတည်း တိကနေ အမြန်ဆုံး လွတ်မြောက် နိုင်ကြပါစေလို့ အကျွန်ုပ် Arakan Princess Media ညီအကို မောင်နှမ တိက ဆုမွန်ကောင်း တောင်းပီး လိုက်ပါရေ။ နားထောင်ပီးခါရေ အတွက်လေ့ ကျေးဇူး အများကြီး တင်ပါရေ။